ਮੋਦੀ ਕੁੱਤੇ ਤੇ ਮੋਦੀ ਕੁੱਤੇ ਤੇ ਪਾਕ ਆਰਮੀ ਜ਼ਿੰਦਾਬਾਦ। ਪਾਕਿਸਤਾਨ ਜ਼ਿੰਦਾਬਾਦ। ਪਾਕਿਸਤਾਨ ਜ਼ਿੰਦਾਬਾਦ। ਪਾਕ ਫੌਜ ਜ਼ਿੰਦਾਬਾਦ। ਪਾਕ ਫੌਜ ਜ਼ਿੰਦਾਬਾਦ। ਪਾਕਿਸਤਾਨ ਜ਼ਿੰਦਾਬਾਦ। ਪਾਕਿਸਤਾਨ ਜ਼ਿੰਦਾਬਾਦ। ਪਾਕ ਫੌਜ ਜ਼ਿੰਦਾਬਾਦ। ਪਾਕ ਫੌਜ ਜ਼ਿੰਦਾਬਾਦ। ਪਾਕ ਫੌਜ ਮੋਦੀ ਸਰਕਾਰ ਤੇ ਲਾਲਤ। ਮੋਦੀ ਸਰਕਾਰ ਤੇ ਲਾਲਤ। ਮੋਦੀ ਸਰਕਾਰ ਤੇ ਲਾਲਤ। ਮੋਦੀ ਜ਼ਿੰਦਾਬਾਦ। ਪਾਕਿਸਤਾਨ ਜ਼ਿੰਦਾਬਾਦ। ਪਾਕ ਫੌਜ ਜ਼ਿੰਦਾਬਾਦ। ਪਾਕ ਫੌਜ ਜ਼ਿੰਦਾਬਾਦ। ਪਾਕ ਫੌਜ ਪਾਕ ਫੌਜ ਜ਼ਿੰਦਾਬਾਦ। ਪਾਕਿਸਤਾਨ ਜ਼ਿੰਦਾਬਾਦ। ਪਾਕਿਸਤਾਨ ਜ਼ਿੰਦਾਬਾਦ। ਮੋਦੀ ਸਰਕਾਰ ਤੇ ਲਾਲਤ। ਮੋਦੀ ਸਰਕਾਰ ਤੇ ਮੋਦੀ ਸਰਕਾਰ ਤੇ ਮੋਦੀ ਕੁੱਤੇ ਤੇ। ਮੋਦੀ ਤੇ ਲਾਲਤ, ਮੋਦੀ ਤੇ ਲਾਲਤ, ਹਿੰਦੁਸਤਾਨ ਤੇ ਲਾਲਤ, ਪਾਕਿਸਤਾਨ ਜ਼ਿੰਦਾਬਾਦ, ਪਾਕਿਸਤਾਨ پاڪ فوج زنداباد. ان باري ۾ ريلي ڪڍي آهي ۽ اسان کي نهايت افسوس ٿو ٿئي پيو، جيڪو انڊيا وارن پاڪستان تي حملو ڪيو آهي، اهو ڪو سٺو عمل نه آهي. اسان ان لاء پورا بانسداوا جا هندو ڪميونٽي، اسان جا مسلمان ڀائر سڀ پاڻ ۾ گڏ آهيون. اسان انهن جي لاء سخت مذمت ڪيون ٿا پيا. پاڪستان زنداباد. پاڪ آرمي ਜ਼ਿੰਦਾਬਾਦ। معصومن تي ۽ ڀڙوو وڙهي ته سڌو ٿي وڙهي، معنيٰ ائين جيڪو ڪتن واري آ ويڙهه، ڪتي وارو گدڙ وارو چڪ، ان تي لعنت آ، ڀڙوي تي لعنت آ.